मो बोर छोट फसल सब लगे पकई मो बोर काकुड़ी अच्छा बोलो बापा पद भांगी दोष दौरान। हाय गुड मॉर्निंग वेलकम बैक टू माय चैनल। तो मुझे घरे अच्छी तो मिनी ब्लॉग रे शेयर करी आ मॉर्निंग घरे थी कि आज मो मॉर्निंग 8टार उठी जाइए माने मो बहुत बड़ कथा उठी फ्रेश होती मुंड भी बहुत जोर कम सका पूरा बिंधुची बापा एतिक सब जहाँ भी ड्रेस अच्छी सब जगह आयरन देकी सब फोल्ड कर रखी घर को आसी मैंने मोपाई पूरा कम सब सेट कर रखी शाशु बो आउ बोर भाउजर मो झीर किसी सब ड्रेस आ फिटिंग सिलाई सब कर मेसीन चलेबी तापर देखा जाए दिनटा केमती कौन कटुची। फास्ट अच्छे बापा सब ड्रेस आयरन देकी रखी दिए ये बापा सब ड्रेस सब आयरन नहीं थुआई गला गेलु मो गेली देह भल नहीं से शोई पकड़लु हाथ काटदे मामा ना पचारू ये मुझे बापा आयरन दूसरी भिड करी थोची सी मोबाइल थोड़ा थुआई सी तार मन मन देखी दूसरी दीदी से देखी दीदी भिडियो कैमेरा पचारू तो ये मामा कौन कर जोर कौन शुभन लोक मामा मामा खाली देखा तू कौन जोरे मामा कौन कर बात माने सी क्वेश्चन पचारि सी आंसर देदेला मामा कौन एवं मो बारी पड़ाई मो बो तो आसनी मो गेली आई मत गछ देखेब मो बो बारी के सुंदर सुंदर भाड़ी कर तो गछ रही मुझे जानी कौ कौ गछ ते देखा मो गेली काले देखा गई जो लंका गछ मो बैक कैमेरा देखा मो बो लंका गछ लगे गेली काकू गछ कहीं कौटी काकू गछ से कौटी काकू गछ काकू मैंने आपण मैंने काकुड़ी बुझे आंबू मैंने आपण मैंने आंब बुझे आगा कहीं आगा गछ कहीं आगा देखी देलु आगा कौटी आगा कौटी यही आगा है देखी देखी ये लंका गछ आर भर कौटी मुझे जानी छोट छोट बोधे होती काकुड़ी गछ आ गोटे कौन गछ पूरा केते बड़ भाड़ी कर मुंडर पूरा जाए पूरा कर आज घर को जा आ कौन ये रही पड़े नहीं काकू है काकू छोट छोट गछ काकू है ना काकू है पड़े काकू हेले नबा पड़े आ रही कौन करू पड़े काम करू कि कम आर वर्ष को मो बो ये लगे मुझे देखी मोर गोटे भिडियो केते सारा जह्नी मो बो पूरा तोली ए वर्ष जह्नी लगे मुझे ठीक से भी जानी पानी यही बोधे काकुड़ी गछटा छोट छोट होता मो बो कह पूरा कि बड़ भाड़ी पूरा करदे एथर जब जह्नी लगे कि कौन तोड़े छोट छोट गछ होती देखिए आगे भी शाग लगे मो बोर तो बहुत पसंद है गछ पछ लगे कि आग अपेक्षा बेसी तो लगा लगी करें तो देह पे खराब हो देखो शाग गछ कौट लगे चलिए जा देखा माँ शाग कौट लगे शाग से जानी पोखर की जानी पाखरी अच्छी आड़िया बोर शाग पूरा कुन्नी कुन्नी बारीटा पूरा खोला ना तो गाई फाई पशि पूरा ये बोधे आम घी कुआरीटा कि लगे मो जत्नटा कि मो बो नौ पूरा कहीं मुझे किसी तो करें आठी कखारू गछ पूरा घास गेली जानी जानी एपटे आस मामा कौन कर गेली अदा पानी तो मोबाइल ना अदा हूँ जानी पछाड़ से पार्टी बंद कर छिड़ा पुणी कौन डिसाइड है भाव आम दिजन खाଇବା पखाला भजा शाग हाँ से ठीक कथा गेली कौन हो देख भाज लोक आमर दीज लेबर खाइबे गेलु ने अदा पानी पीदेव ने ए मो धन गुड़गा लेने पीदेव पूरा सांगे सांगे आउ कौन तुम ग बोली कौच सी सुना पिलाटा छिड़ा हो पाटे हाथ देकी साड़े बो आई आसुन मत देखू कौटी गछ तोर झील देखा बो मत गछ देखे भाज मो मुंड मुंड सफा कर मो मुंड बिंधिला मो पखाड़ खाईपरि मु प्रति रविवार मुंड सफा करे आजिकल आज रविवार कौटी देखा बो देख काकुड़ी बोर काकुड़ी अच्छा बोलो ए चप्पल पिन्नी भाज यहाँ काकुड़ी ये कलर इलो भाज टिकी टिकी कलर पचे मो बोर कखारू गछ लगी बापा भांगी दे आम कम कर दोष दे भाज टिकी टिकी कलर हो सेकेंड टाइम बोर्ड लगे मन करुच्ची गचटा आ गोटे छचिंद्रा गछ लगे यही गचटा बोधे बहुत लगे यही कखारू गचटा लगे ना से मन करूला ये जो घास जो पकड़े मतलब से मरीगला
ମୂଳରୁ ଏଇଟା ବୋଧେ ଛଚିନ୍ଦ୍ରା ଗଛ ନା ଛଚିନ୍ଦ୍ରା ଗଛ ଏଇଟା ବୋଧେ ଆଉ ଝୁଡୁଙ୍ଗ ଗଛ ଆଲୋ ସତରେ ବୋଉ ଆଲୋ ଝୁଡୁଙ୍ଗ କେମିତି ଫଳିବ ଯେ ମୁଁ ଜାଣିନି ଝୁଡୁଙ୍ଗ ଗଛ କେବେ ବୋଉ ଲଗେଇ ମୁଁ ଦେଖିନି ପ୍ରଥମ ଥର ଦେଖୁଛି ଓହୋ ସେଠି ମାଉସୀ ଆସିଥିଲେ କାମକୁ ଗଲା ବାଇରୁ ଏଇଠି ନବ ଯୋଉ ଏଇଠୁ ନେଇକି ସାଙ୍ଗେ ସାଙ୍ଗେ ଏଇଠୁ ନେଇକି ସେଇଠି ରାନ୍ଧିଦବ ହଉ ନା କଡେଇରେ ପକେଇଦବ ମୋ ବୋଉର ଛୋଟ ଫସଲ ସବୁ ଲଗେଇ ପକେଇଛି ମୋ ବୋଉର ଚିନ୍ତା ହେଇଗଲେ ସେ ସେପଟକୁ ଯାଇଛି ତାକୁ ମୁଁ ଡାକୁଛି ଯେତେ ସେ ଆସୁନି ତାର ଗୋଟେ ଗଛ କଣ ଭାଙ୍ଗି ଦେଇଛନ୍ତି ଆସେ କୋଉ ଗଛ ଭାଙ୍ଗିଛନ୍ତି ଭାଉଜ ସବୁ ଦେଖେଇ ସାରିଲେ ଏଇଟା ଝୁଣୁକ ସେଇଟା ଝୁଣୁକ ସେଇ ଚପ ପିନ୍ଧିଲୁ ତୋ ନାତୁଣୀ ଆସି ତ ଦେଖେଇ ଦେଇଥିଲା ମୋ ବୋଉ ଗୋଟେ ଫୁଲ ଗଛ ଲଗେଇଛି ଯାହା ମୁଁ ତ ଦେଖେଇବି କୁସୁମ ଫୁଲଟା ଆମର ପ୍ରତିବର୍ଷ କମ୍ପଲସରି ସେଟା ମୋ ବୋଉର ଯେତେ ଦେହ ଖରାପ ହଉ ଯାହା ହଉ ସେଟା କିଛି ଆମର ଗେଲିଆ ମାମା ଡାରି ଆଣି ଦେଇଛି ପଳେଆ ବୋଉର ଟିକେ କାଇଁ ଫୁଲ ଗଛ ଆଲୋ ଏଇଠି ଟିକେ ଟିକେ ହେଇଛି ମୋ ବୋଉ ଗୋଟେ ବଡ ଚାଷୀ ହେଇଗଲାଣି ଏଇଟା କି ମୁଁ ତାକୁ ପୁରେଇନି ତମ ଜାଣି ତୁ ପାଖା ଏଇଠି କଖାରୁ ଗଛ ଭାଙ୍ଗିଛନ୍ତି ତାହେଲେ ଏଇଠୁ ଭାଉଜ ଭାଙ୍ଗି ଦେଇଛନ୍ତି ପୂର୍ବ କଖାରୁ ଗଛ ଏଇଠି ଯୋଡେ ଥିଲା ଗୋଟେ ଭାଙ୍ଗି ଦେଇଛି ମୁଁ ନେଲି ବା ପୁରା ଟୋଟାଲ ଭାଙ୍ଗି ବଡ ପୋଖରୀ ଗଛ ଭାଙ୍ଗି ଦେଇଛନ୍ତି ତତେ ସବୁ ଜଣ ଗଛ ଭାଙ୍ଗି ଦେଇଛନ୍ତି ଆଉ ଛୋଟ ଛୋଟ ପିସ୍ ତାକୁ ମାରି ଚକଲେଟ ପିସ୍ ସେ ଏପଟେ କାହିଁକି ଯାଉଛନ୍ତି ଓ ପ୍ଲାଷ୍ଟିକ ନେଇକି ଏଇଠି ଗୋଟେ ଖଡା ଗଛ ନାଇଁ କୁସୁମ ଗଛ ଗୋଟେ ଛୋଟ ଛୋଟ ଏଇଟା କି ଗଛ ଲୋ ଆଲୋ ସଜନା ଛୁଇଁ ଏଡିକି ଏଡିକି ଭାଉଜ ଗଲା ବୋଉ ତ ହାଟକୁ ନେଇଯିବ ହାଟ ପରେ ହାଟ ପରେ ହାଟରେ ବିକିକି ନେଇକି ଆସିବ ବଡ ଚାଷୀ ହେଇଗଲା ସଜନା ଛୁଇଁ ନିଅନ୍ତି କି ନିଅନ୍ତି ଗଛ ନେବନି ସଜନା ଆମ ବାଇରେ ଅଛି ଫୁଲ ତଳି ଦେନେବି ସଜନା ଅଛି କହୁଛନ୍ତି ସେ ଗଲା ବେଳକୁ ଭାଉଜ ତଳି ହେଇଥିବ କି ବଡ ବଡ ହେଇନି ଭାଉଜ ଝିଅ ମୋର ଗଲେ ସାଡେ ଚୁନା ପକା ଶାଗ କି ସବୁ ଚୁନା ମାନେ କି ଚୁନା ପଡେ ଏଥିରେ ସବୁ ଶାଗ ପଡେ ଯେ 7 ପ୍ରକାର କିନ୍ତୁ କୋଉ ଚୁନା ପଡେ ବିରି ଚୁନା ବନ୍ଦ କର ତ ଟିକେ ଘର ମୁଁ ଦେଖେ ଅନ୍ଧାର ଦେଇକିନା ଦେଖାଯାଉନି ପୁରା ଖାଇଲା ବେଳକୁ ପୁରା ହେଇସାରୁ 7 ପ୍ରକାର ଶାଗ ପଡି ଏ ଭାରି କଷ୍ଟ କିନ୍ତୁ ଯୋଉ ଘୋରିକି ପୁରା ଚୁନା କଲା ବେଳକୁ 7 ପ୍ରକାର ଯୋଉ ଏଥିରେ କଣ ସାରୁ ପତ୍ର ପଡେ ନା ସାରୁ ପତ୍ର ଆମର ଯେ ଡ୍ରାଇଭର ଗାଡି ଚଲାਉਂਦੇ କୁନିଆ ଭାଇ ଜଣେ ସେ କହିବେ ମାଲୋ ତମେ ସାରୁ ପତ୍ର ଖାଉଛ ଘାସ ଖାଉଛ ସେ ଆଗ୍ରହ ସବୁବେଳେ ମତେ ମୁଁ ଅନ୍ୟ ଶାଗ କିଛି ଖାଇ ଭଲ ପାଏନି କିନ୍ତୁ ଏଇଟା ମତେ ଭଲ ଲାଗେ ଗରମ ଗରମ ମାନେ ଏଇ ଶାଶୁ ବୋଉ ଶାଗ କରୁଛନ୍ତି ମତେ କହୁଛନ୍ତି ତମେ ଟିକେ ଘୋରି ଦିଅ ସକାଳୁ କାଲି ଟିକେ ଚକୁଳି ପିଠା ତରକାରୀ ଖାଇବାକୁ ଦେଇକି 2ଟା କାମ କରିବାକୁ ବସିଲେଣି ପୁଣି ଆଉ ଗୋଟେ ମେସିନ ପକେଇବା କାମ ପୁଣି ଅଛି ମୁଁ ଏମିତି ଟିକେ ଚପଲଟା ଖୋଲିଦିଅ ମୁଁ ଖାଲି ଏମିତି କେଞ୍ଚିଦେବି ଟିକେ ଯାହା ହବ ନା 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 ମତେ ସେଟା ଆସେ ନାଇଁ କିଛି ମତେ ଏମିତି କାମରେ ବସେଇଲେ କେମିତି ହବ ଘରକୁ ଡାକି ଇଲୋ ଏଇଟା କଣ ଚରଖାଟା ନା କଣ ଏଇଟା ବା ହେଇଗଲା ହଁ ହଉ ଏ ବଡ ଲୋକ ଆଇଲେ ଗୋଟେ ଘୋରି ମାନେ ଭଲ ସେ ଚୁନା ହେଇଯିବ ବୋଉ ମୁଣ୍ଡରେ କାଇଁ ପୁରେଇଲ ବୋଉ ସେ ଚଲେଇବ ତାକୁ ଘୋରିଦବ କିନ୍ତୁ ଏଇ ଶାଗକୁ ଯେତେ ଗ୍ୟାସ ରେ କର ଯେମିତି ତା ଟେଷ୍ଟ ଲାଗିବ ଏଇ ଚୁଲିରେ ଯେମିତି ସିଝେଇକି ଯେମିତି ଦେଖୁନ ବର୍ଷା ହଉଛି ଶୋଇପଡ଼ିଥିଲି ପୁରା ଉଠିଲା ବେଳକୁ ବର୍ଷା ପକଉଛି ଜୋରସୋରରେ ପୁରା ଏପଟେ ଯାଉଛି ପୁଣି ଏପଟେ ଘରେ କହିଦେଇଛି ମୁଁ ଆଜି ପଖାଳ ଖାଇବି ପୁଣି ବର୍ଷା ପକଉ ମୁଣ୍ଡ ବିନ୍ଧା ପୁଣି ପଖାଳ ଖାଏ ଆମର ଛାତ ଉପରେ ଘର କାମ ବି ଷ୍ଟାର୍ଟ ହେଇଯାଇଛି ଆଜି କାମ ବନ୍ଦ ଅଛି ଦେଖଉଛି ଏଇଟା ଆମର ଠାକୁର ଘର ହେଇଛି ନା ଅଧା ମାନେ କମ୍ପ୍ଲିଟ୍ ହଉ ମୁଁ ପୁରା ଆପଣମାନଙ୍କ ସହିତ ସେୟାର କରିବି ଆଜି ବାଲି ଫାଲି ଏଠି ଗଦା ହେଇଛି ମୋତେ ବେଶୀ ବଢ଼ିଆ ଲାଗୁଛି ଆମର ଏଇ ଡିଜାଇନଟା ପୁରା କମ୍ପ୍ଲିଟ୍ ହେଇସାରୁ ମୁଁ ତାପରେ ଭଲସେ ପୁରା ଉପର ଘରର ବ୍ଲଗ୍ଟେ ବଢ଼ିଆସେ ବନେଇବି ବର୍ଷା ଦେଖନ୍ତୁ ପୁରା ଅଳ୍ପ ମୋ ପାଇଁ ପୁରା ଅଳ୍ପ ବାସ୍ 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 ସେତିକି ବାସ୍ ବାସ୍ କହିଲି ତମେ ମୁଠେ ପକେଇଛ ବାସ୍ ବାସ୍ରେ ବି ମୁଠେ ପଡ଼ିଛି କିନ୍ତୁ ସେଥିରୁ ବି ଡାଉଟ୍ ଲାଗୁଛି ନଗଦ ଭାତ ଆହୁରି ବଳିଛି ଭାତ ବଳିଲା ମସ୍ତ ଲାଗୁଛି ଶାଗଟା ଏଇଟା ଆମର ଚୁନା ପକା ଶାଗ ସେ ଆମ ଭଜା ଟିକେ ନେଇଯାଇଛି
ନା ଆଉ ଥୁଆ ହେଇଛି ପଡ଼ା ଆରେ ମୁଁ ରସୁଣ ଚକୁଳି କରିନି କାହିଁକି ଏ ଚଳିଥାନ୍ତା ମୁଁ ଘରେ ଖାଉଥିଲି ଛୋଟିଆଟେ ହାତରେ କି ଖାଉଛ ଭାଇ ବଡ଼ ଭାଇ ବାପା କ'ଣ ବୋଉର ଗରମ ସମସ୍ତେ ଗରମ କ'ଣ ଭାଉଜ ମୋର ପଖାଳ ସେମାନେ ଖାଇଲେ ଯେ କାମ କରୁଥିଲେ କ'ଣ ଖାଇଲେ ପୁଣି ଗରମ ଟି ଲୁଣ ପନି ଭାଉଜ गुड इवनिंग एवरीवन तो शोई पड़ी पूरा कारण मुंड जमा भी बिंधा खाईदेली पुणी जी पखाड़ पूरा प्रबल जोर मुंड पूरा मुंड फुंड पूरा भलसे एमती चिपा चिपा मोर शोई उठली 5:30 उठी सब अलरेडी मो प्रिपेरेसन कर सारे मुझे सेयार करी आज फास्ट टाइम घरे बनाऊँ कॉर्न पकोड़ा मक्का को फास्ट सिझे देचु तापर सब मसला पकई मुझे सेयार कर मुझे सब रेडी करदे आसी भाउज ड्यूटी होचे सी छाणीबे मुझे देखा कौन कौन से सब आम यूज कर मोर सरीगला सब प्रिपेरेसन पानी जो थी ये भाउजर ड्यूटी है कौन छाणी पारे जब भल है मु बन जब खराब है भाउज बन मक्का बाकी तुम देखिए कि कर मक्का गुड़ाक सीझे फास्ट आम मक्का को सीझे देलु मैंने प्रेसर तो सीटी दिखाई मैंने जस्ट खाली कढ़ई में अल्प टे सीझीगला से मैदा मैदा नहीं सॉरी बेसन हाँ बेसन कॉर्नफ्लावर अदा रसुण पेस्ट कंचा लंका लंका पाउडर चाट मसला तो पकईकि भलसे मिक्स हो गला आउ एबे तो छणा हो छणाटा कौन हो तेलटा मक्काटा यूज देवी ये जो कौन तो मक्काटा कौन फुटुची मतलब बुंदी भाई देखा जाऊँ भाउज बुंदी भाई देखा जाऊनी लंका छेची नहीं ना तुम टिकटी लंका पकई काटिकी मुझे लंका पर पुणी लंका पाउडर पकई से किसी पकईले बोले काले बेसी राग हो से मु ओलाटा कौन करी जान हाथ में कौन कली टिकी टिकी भांगी देती भाउज को बड़ बड़ काटी धोई देती पूरा कलरफुल देखा जब खरा भल ना आम बस ननद भाज मिसिक गला राति दिन मुझे जावा पर्यटन खाई बसिकी कहीं तुम टिफिन दो टिफिन दूँ हाँ आए दो ये 3टा जाए ठंडा थिला 3टा पटर ठंडा ना कौन कर खाइब पीब क्षीर टमाटो अरे टेस्ट कर देखिलु कौनटा भाई की टेस्ट कर जा सब पड़ी यदि खा नहीं सुन छाणी की दबो भाई क्षीर रखी भाभी এটা তারপরে ফিক্স হয়ে গেল ফার্স্ট রোড আর চিকেন নুন পড়ি বোধে ভাই খাই কো ভাল লাগুছে তো খারাপ ବି ଲାଗୁନି କିନ୍ତୁ ପ୍ରବଳ ତେଲ ହିଁ ଏଥିରେ ଯାଉଛି ଯେମିତି ବାଇଗଣୀ ଛାଣି ଯେମିତି ତେଲ ନୁହଁ ଇଏ ପୁରା ସେମିତିଆ ହଉ ନେଇ ତୁ ଖା ତୋ ପାଇଁ ପୁରା ଅଳ୍ପ ଆଣିଛି ମୋ ବୋଉ ପାଇଁ ପୁରା କେମିତି ଟେଷ୍ଟ ହେଇଛି ମୁଁ ତ ଏତେ ଖାଇବିନି ଆଜ୍ଞା କାହିଁକି ତୋ ବୋଉର ଛାତି ପାତି କମ ସେଥିପାଇଁ ତାର ପୁରା କମ ହେଇଛି କ'ଣ ଲଗେଇବି ସାର୍ଥକ ନା ଓଟିଭି ଓଟିଭି କେତେ ଆଉଛି କରୁଛି ଆଉ ଖାଇବେନି କାରଣ ଫାଷ୍ଟ ବାରଟା ଇଏ ହେଲା ନରମ ବୋଉକୁ ମିଶେଇ ଦେଇଛି ହଁ ଏତିକି ତ କେଉଁଠି ବେଶୀ ହେଇନି ଲାଗିଯିବ फास्ट दुबारटा होता पूरा नरम नरम दिए ना सेकेंड जोड़े मैंने गरम मो अजय की फोन कली मजै बजार आसनी पुणी मुझे जाए खाई तो कथा कहना किचन रूम खाई देगी मुझे दे पड़े तो मुझे खाई टे तो भल अच्छी हाँ टेस्ट तो भाई की जिते भल कर तार गोटे डायलॉग चलो क्रिप्सी नहीं राति से 8:30 गेली भी लुचे नहीं पड़े चॉकलेटा पे नहीं जीव भाई ठंडा पिया सरले तुम घर आज मामा आर्थर प्रडक्ट रखिल
ପଚାରିବି କ'ଣ ସେ ଫୋନ୍ ତାଙ୍କ ପାଖରେ ନଥିବ ତ ଏ ତ ଇପି ନେଇଯାଉଛି ମ୍ୟାଗି ନୁହଁ ଇପି ଏଠି ଇପି ଅଛି ନା ଗୋଟେ ଇପି ଦେଇଦେଇଥାଉ ନା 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 ବଡ଼ ପ୍ୟାକେଟ୍ ମାନେ ମ୍ୟାଗି ଦେଇଦେବ ତାହେଲେ ମ୍ୟାଗି ଦେଇଦିଅ ବଡ଼ ମାନେ ମିଡ଼ିୟମ୍ଟା ଦିଅ 10 ଟଙ୍କା କିରି ଦେଇଛି ଫୋନ୍ ପେ କରିଦେଉନ ଫୋନ୍ ପେରେ ପଇସା ନାହିଁ 50 ଯିବା ଡେଲି କେବେ କବାଟ ଦେଇଥିବ ତା ମୁଚେଇକି ମୋତେ ପଳେଇ ଯାଇଛନ୍ତି କ'ଣ ହେଇଛି କାଲି ସୋମବାର ପାଇଁ ଏଠି ଭାଇଙ୍କର ପ୍ରିପାରେସନ୍ ଚାଲିଛି ନା ରାତିରୁ ବାସି ମାଲ ଲୋକ ନା କ'ଣ କଟାକଟି ହେଉଛି ବାସି ମାଲ ଆଉ ଭାଉଜ କୋଉଠି ଭାଉଜ ଜାଣିଛି ମୁଁ ଆସିଛି ବୋଲି ଜାଣିନି ତାହେଲେ ଭାଉଜ ପାଇଁ ସରପ୍ରାଇଜ୍ କ'ଣ ଏଇଟା କହିଲେ କଖାରୁ ନା ଆଉ କ'ଣ ବଇଛି କଖାରୁ ଅଛି ଆଳୁ ଅଛି ଗାଜର ଅଛି ଅମୃତଭଣ୍ଡା ଅଛି ଯାହାର ବୋଲବମ୍ ଅର୍ଡର ଦରକାର କହିବେ ମୋ ୟୁଟ୍ୟୁବ୍ ଚ୍ୟାନେଲରେ କଣ୍ଟାକ୍ଟ କରିବେ ଆଇଛି ବୋଲି ଭାଉଜ ଜାଣି ରାତି 9ଟାରେ ଆଇଛି କାହିଁକି ଭାଉଜ ଇଲୋ କିଏ ଗୋଟେ ଆଇଛନ୍ତି ଆମ ଘରକୁ ତୁ କ'ଣ କରୁଛୁ କ'ଣ କ'ଣ ଦିକି ତାରି ଭିଡ଼ିଓ ତାରି ଫୋନ୍ରେ ଦେଖୁଛି ତମେ ଜାଣିଥିଲ ମୁଁ ହେଇଛି ବିଷ୍ଣୁ ମୁଁ ହେଉଛି କାଲି ଆଇଲି 7ଟା କାଲି ଆଇଲି 7ଟା 5ଟା ବେଳକୁ ତାପରେ ଦେହ କ'ଣ ହେଲା ମୁଁ ଆସିବି ବୋଲି ଆଉ ଗୋଟେ ଯିବି ଭାଉଜ ମୋର କଥା ଏଇ ଚାଲେ ଡାଲେମା କ'ଣ ହାତ ଦେଖେଇ ଦେଉଛି ଡାଲେମା ହବ ଆଉ ଗୋଟେ କ'ଣ ପନିର କୁରୁମା ନା କ'ଣ ମୁଁ କହିବିନି ମୋତେ ପୁଣି କିଏ ଟ୍ରୋଲ୍ କରିଦେବେ ଡାଲେମା ହବ ଓଉ ରାଇତା ନା ଖଟା ନା କ'ଣ ଏଇ ସିଏ ଯେଉଁ ଝିଅକୁ ଟ୍ରୋଲ୍ କରୁଛନ୍ତି ସେ ଝିଅ ସିଏ ନୁହଁ ଅନ୍ୟ ଝିଅଟାକୁ ବେକାରଟାରେ କରୁଛନ୍ତି ସେମିତି କରିବା କଥା ନୁହଁ ଆସ ଭାଇ ଯିବା ରାତି 9ଟା ହେଲାଣି ଆମେ ଯାଉଛୁ କାଲି ତାହେଲେ କରିଦେଇଥାଉ ଡାଲମାଟା ମୁଁ ଗଲାବେଳୁ ନେଇଯିବି ଟ୍ରେନରେ ଗଲାବେଳୁ ଟିକେ ଖାଇକି ରେଳରେ ଗଲାବେଳୁ ଖାଇକି ଆଚ୍ଛା ଆଚ୍ଛା ଭାଇ କେତେବେଳୁ 5ଟା ରାତିରୁ ଆଉ ତା ସାଙ୍ଗେ ପୁରୀ ଟିକେ ମସଲା ମେଥି ହଉ ଠିକ୍ ଅଛି ମୁଁ ଟିଫିନ୍ଟା ଦେଇଯିବି ଏଇନେ ସିଏ ସେପଟେ ବୋଧେ ଡାକୁଛି ଆସ ଭାଇ ଯିବା ଏଇଟା ମଝି ଭାଇ ଗାଡ଼ି ଭାଉଜ ଆଉ ଜାଣିପାରୁନି କିଛି ଅନ୍ଧାର ହେଇଛି ନା ଜାଣିପାର ମଝି ଭାଇ ହଁ ନୀଳ କଲର୍ଟା ବା ଅନ୍ଧାର ସେମିତି ଦେଖାଯାଉଛି ହଁ ଇଏ ଆସୁଛି ଭାଉଜ ଚାଲ